ܫܪܚ ܬܡܡܬܐ ܕܪܫܐ ܫܪܝܬܐ، ܕܪܫܐ ܬܪܝܢܐ، ܫܪܝܬܐ ܕܣܚܝܬܐ. ܫܩܠ ܠܢ ܗܘ ܕܪܫܐ ܕܥܒܝܪܗ، ܡܐ ܣܚܝܬܐ ܕܐܟܝ ܡܘܕܚ ܠܗ ܡܢ ܕܪܓܐ ܬܠܝܬܝܐ، ܚܙܐ ܠܢ ܐܢ ܗܘܐ ܥܒܕܐ ܡܫܘܬܦܐ، ܫܩܠ ܠܢ ܝܢ ܦܠܛ ܠܢ. ܐܢ ܠܐ ܗܘܐ ܠܢ ܥܒܕܐ ܡܫܘܬܦܐ، ܡܘܕܚ ܠܗ ܟܠ ܚܕ، ܟܠ ܬܪܝ ܣܚ̈ܐ ܡܘܕܚ ܠܗ ܚܕ ܟܢܘܫܬܐ، ܘܫܩܠ ܠܢ ܡܫܘܬܦܐ ܡܐ ܒܝܢܝܗܝ. ܕܝܐ، ܐܝܬܠܢ ܚܕܟܡܐ ܠܚܡܘܝܬ̈ܐ ܦܪ̈ܝܫܐ، ܣܢܩܚ ܠܗ ܪܒܐ ܝܠܗ مهم ܕܝܡܐ ܓܘ ܫܪܝܬܐ ܕܣܚܝܬܐ. ܓܘ ܫܪܝܬܐ ܕܣܚܝܬܐ. ܡܢ ܕܐܢܝ ܠܚܡܘܝܬ̈ܐ ܦܪ̈ܝܫܐ، ܡܢ ܕܐܢܝ ܠܚܡܘܝܬ̈ܐ ܦܪ̈ܝܫܐ، ܐܢ ܬܟܪܝܬܘܢ، ܐܝܬ ܗܘܐ ܠܢ X ܡܪܒܥܐ، ܡܪܒܥܐ ܓܡܝܪܐ، ܗܐ، ܐܝܬ ܗܘܐ ܠܢ X ܡܪܒܥܐ ܝܬܝܪ 10 X ܝܬܝܪ 25. ܐܘܐ ܝܠܗ ܡܪܒܥܐ ܓܡܝܪܐ. ܕܐܟܝ ܐܝܬ ܗܘܐ ܠܗ ܫܪܝܬܐ ܕܡܪܒܥܐ ܓܡܝܪܐ؟ ܝܐܡܪܚ ܗܘܐ ܥܩܪܐ ܕܐܘܐ X، ܥܩܪܐ ܕܐܘܐ 5، ܝܕܥܐ ܦܠܓܝܐ ܘܐܟܐ ܡܪܒܥܐ ܪܫܐ. زين، ܐܢ ܗܘܐ ܠܢ بالعكس، ܐܘܐ ܗܘܐ ܝܗܒܠܢ ܘܐܚܢܝ ܕܐܟܝ ܒܫܪܚ ܠܗ. ܐܘܐ ܝܗܒܠܢ، ܐܘܐ ܣܚܐ ܝܗܒܠܢ ܘܐܚܢܝ ܕܐܟܝ ܒܫܪܚ ܠܗ. ܐܢ ܝܗܒܠܢ X ܝܬܝܪ، مثلا ܐܡܪܚ 6، ܐܟܐ ܠܟܠ ܡܪܒܥܐ. ܠܐ، ܠܐ، ܐܢ ܠܐ 6، ܝܗܒܠܢ ܡܢܝܢܐ ܐܝ. ܐܟܐ. ܟܠ ܡܢܕܝ ܕܝܗܒܠܢ. ܒܣ ܫܓܠܐ ܡܢܝܢܐ ܕܠܐ ܪܡܙܐ ܒܘܫ ܒܣܡܬܐ، ܐܝܐ ܗܘܝܐ 6. ܕܝܐ، ܕܐܟܝ ܒܫܪܚ ܠܗ ܐܢ ܗܘܐ ܠܢ ܗܕܟܐ ܚܕ ܩܫܬܐ ܡܪܒܥܐ ܪܫܐ. ܡܨܚ ܐܢܐ ܕܝܠܗ ܡܪܒܥܐ ܪܫܐ، ܝܥܢܝ ܡܐ معنى ܡܪܒܥܐ ܪܫܐ؟ ܝܥܢܝ ܩܫܬܐ ܒܘܬ ܓܢܐ ܕܝܗ. ܡܨܚ ܫܪܚ ܠܗ ܐܝ ܩܫܬܐ ܒܘܬ ܩܫܬܐ، X ܝܬܝܪ 6، X ܝܬܝܪ 6، ܘܚܪܬܐ ܐܝܐ ܥܒܕܚ ܠܗ ܒܘܬ ܬܪܘܝ، ܐܝܐ ܥܒܕܚ ܠܗ ܒܘܬ ܬܪܘܝ، ܘܣܚܐ ܕܡܝܢܐ ܡܓܡܥܚ ܠܗ ܡܘܚܕܐ ܘܦܪܩ ܠܢ. ܒܣ ܐܘܪܚܐ ܒܝܪܚܐ. ܡܨܚ ܥܒܕܚ ܠܗ ܒܡܐ؟ ܚܕ قانون ܐܚܪܢܐ ܕܐܟܝ، ܕܐܢ ܚܙܚ ܩܫܬܐ ܬܪܝ ܣܚ̈ܐ ܝܠܗ، ܝܬܝܪ ܝܢ ܒܨܪ ܗܘܝܐ، ܘܗܘܝܐ ܐܘܣ 2، ܝܥܢܝ ܡܪܒܥܝܬܐ. ܕܐܟܝ ܦܝܫܐ ܐܝܐ ܫܪܝܬܐ؟ ܐܡܪܚ ܣܚܐ ܩܕܡܝܐ ܡܪܒܥܐ، ܦܝܫܐ X ܡܪܒܥܐ. ܟܠ ܡܢܕܝ ܕܐܝܬܠܝ ܐܟܐ ܒܥܒܕܢ ܡܪܒܥܐ. ܚܪܬܐ، ܝܬܝܪ. ܬܪܝ، ܟܠܝܗܝ ܕܐܢܝ، ܐܢܐ ܒܟܬܒܢ، ܝܥܢܝ ܡܢ ܓܢܢ ܐܚܢܝ ܥܒܕܚ ܠܗ، ܟܠܝܗܝ ܕܐܢܝ ܣܬܝܬܐ ܝܠܗ ܐܘܐ. ܬܪܝ ܒܘܬ ܕܐܘܐ ܣܚܐ، ܒܘܬ ܕܐܘܐ ܣܚܐ. ܬܪܝ ܒܘܬ 6، 12. ܒܘܬ X، 12 X. إذن ܦܝܫܠܗ 12 X. ܝܬܝܪ. ܣܚܐ ܬܪܝܢܐ ܡܪܒܥܐ. إذن 6 ܦܝܫܐ ܡܪܒܥܐ ܟܡܐ ܝܠܗ؟ 36. إذن ܐܝܐ ܦܝܫܠܗ 36. ܐܝܐ ܝܠܗ ܫܪܝܬܐ ܕܐܝ ܟܡܝܘܬܐ. ܕܐܢ ܕܝܗܒܠܢ ܚܕ ܟܡܝܘܬܐ ܡܪܒܥܐ ܪܫܐ، ܬܪܝ ܣܚ̈ܐ ܗܘܝܐ. ܝܬܝܪ ܝܢ ܒܨܪ، ܐܚܢܝ ܕܐܟܝ ܒܫܪܚ ܠܗ. ܐܢ ܗܘܝܐ ܒܘܨܪܐ ܡܐ ܒܝܢܝܗܝ، مثلا X ܒܨܪ، ܟܡܐ ܐܡܪܚ 9 ܠܟܠ ܡܪܒܥܐ. قانون ܕܝܗ ܣܚܐ ܩܕܡܝܐ ܒܥܒܕܢ ܡܪܒܥܐ. إذن ܐܘܐ ܣܚܐ ܩܕܡܝܐ ܡܪܒܥܐ. ܚܪܬܐ ܝܬܝܪ ܬܪܝ، ܟܠܝܗܝ ܕܐܢܝ ܬܪܝ ܒܘܬ ܓܠܘܙܐ 9، ܙܘ ܐܦ ܓܠܘܙܐ ܡܫܩܠܢ، ܬܪܝ ܒܘܬ ܓܠܘܙܐ 9، ܒܘܬ X. ܦܝܫܠܗ ܓܠܘܙܐ 18 X. ܝܬܝܪ ܣܚܐ ܐܚܪܝܐ ܐܝܡܐ ܝܠܗ؟ ܓܠܘܙܐ 9. ܡܪܒܥܐ ܦܝܫܐ 81. ܓܠܘܙܐ 9 ܡܪܒܥܐ ܦܝܫܐ ܣܝܘܡܐ 81. إذن ܐܝܐ ܫܪܝܬܐ ܝܠܗ ܐܝܡܐ؟ ܐܢ ܗܘܐ ܠܢ ܡܪܒܥܐ ܪܫ ܚܕ ܩܫܬܐ ܡܪܐ ܬܪܝܢ ܣܚ̈ܐ ܟܘܢܫܐ ܘܒܘܨܪܐ ܗܘ ܡܐ ܒܝܢܝܗܝ. ܐܢ ܝܗܒܠܢ ܡܢ ܕܪܓܐ ܬܠܝܬܝܐ، ܝܗܒܠܢ، ܩܕܡ، ܡܢ ܕܪܓܐ ܬܠܝܬܝܐ، ܐܢ ܬܟܪܝܬܘܢ ܝܗܒܠܢ X ܡܪܒܥܐ ܒܨܪ Y ܡܪܒܥܐ، ܝܘܚ ܫܩܝܠܐ ܠܗ، ܒܣ ܩܡ ܕܚܘܪܐ ܗܘܐ ܠܢ. X ܡܪܒܥܐ ܒܨܪ Y ܡܪܒܥܐ، ܐܝܡܐ ܫܪܝܬܐ ܝܠܗ ܐܝܐ؟ ܦܘܪܫܢܐ ܒܝܢ ܬܪܝܢ ܡܪܒܥ̈ܐ. ܐܘܐ ܝܠܗ ܡܪܒܥܐ ܘܐܘܐ ܝܠܗ ܡܪܒܥܐ. ܦܘܪܫܢܐ ܒܝܢ ܬܪܝܢ ܡܪܒܥ̈ܐ ܕܐܟܝ ܫܪܝܐ؟ ܬܪܝܢ ܩܫܝܬ̈ܐ ܕܡܝܐ، ܚܕ ܣܝܘܡܐ، ܚܕ ܓܠܘܙܐ. ܐܝܡܐ ܒܫܩܠܚ ܓܘ ܕܗܝ ܩܫܬܐ؟ X ܘY، ܦܝܫܐ X، X ܝܬܝܪ Y، ܘX ܒܨܪ Y. ܝܥܢܝ ܒܘܫ ܠܐ ܚܘܡܬܐ ܩܕ نفس ܚܕ ܝܠܗ، ܒܣ ܐܝܐ ܥܒܕܢ ܒܨܪ، ܐܝܐ ܥܒܕܢ ܝܬܝܪ. ܝܥܢܝ ܕܐܟܝ؟ ܐܢ ܗܘܝ ܬܪܝ مربع ܪܫܝ ܒܨܪ ما بينܝ، ܗܪ ܒܫܩܠܢ ܐܘܐ ܕܪܢ ܚܕ ܩܫܬܐ، ܘܗܪ ܡܚ ܕܗܘ ܚܕ ܩܫܬܐ ܐܚܪܬܐ ܒܣ ܝܬܝܪ. ܟܘܢܫܐ ܒܝܢ ܬܪܝ مربع̈ܐ، ܐܘܐ ܠܝܬ ܠܗ ܫܪܝܬܐ. ܠܝܬ ܠܗ ܫܪܝܐ، ܝܥܢܝ ܫܪܝܬܐ. ܐܘ ܗܝܟ. ܠܐ ܦܝܫܬ ܠܥܒܕܐ. ܐܢ ܗܘܐ ܟܘܢܫܐ. ܕܝܐ، ܦܘܪܫܐ ܟܘܢܫܐ ܒܝܢ ܬܪܝܢ ܡܩܦܣ̈ܐ. ܙܘ ܐܟܐ ܦܘܪܫܢܐ ܒܝܢ ܬܪܝܢ مربع̈ܐ ܝܠܗ. ܐܟܐ ܟܘܢܫܐ ܒܝܢ ܬܪܝܢ مربع̈ܐ. ܐܝܐ ܐܝܬ ܠܗ ܫܪܝܬܐ، ܐܝܐ ܠܝܬ ܠܗ ܫܪܝܬܐ. ܟܘܢܫܐ ܒܝܢ ܬܪܝܢ ܡܩܦܣ̈ܐ، ܐܘ ܡܩܦܣܐ ܘܐܘ ܡܩܦܣܐ ܘܝܬܝܪ ما بينܝ. ܐܝܐ ܐܝܬ ܠܗ ܫܪܝܬܐ. ܒܝܢ ܬܪܝܢ مربع̈ܐ ܠܝܬ ܠܗ ܫܪܝܬܐ، ܒܣ ܒܝܢ ܬܪܝܢ ܡܩܦܣ̈ܐ ܐܝܬ ܠܗ ܫܪܝܬܐ. ܫܪܝܬܐ ܕܝܗ ܕܐܟܝ ܝܠܗ؟ ܬܪܝ ܩܫܝܬ̈ܐ، ܚܕ ܙܥܘܪܬܐ، ܚܕ ܓܘܪܬܐ. ܐܝ ܩܫܬܐ ܙܥܘܪܬܐ، ܐܝ ܩܫܬܐ ܓܘܪܬܐ. ܩܫܬܐ ܙܥܘܪܬܐ ܡܐ ܐܝܬ ܠܝ ܓܘܗ، ܡܐ ܡܬܢ ܓܘܗ؟ ܐܘܐ ܣܚܐ. ܒܣ ܡܩܦܣܐ ܒܫܝܦܚ ܠܗ، ܦܝܫܐ X ܝܬܝܪ Y. ܩܫܬܐ ܓܘܪܬܐ، ܚܙܘ ܕܐܟܝ ܒܥܒܕܚ ܠܗ. ܕܐܬܢ ܐܡܪܢ، ܐܘܐ ܣܚܐ مربع ܕܝܗ. ܐܘܐ X مربع. ܚܪܬܐ، ܐܢܝ ܝܠܗ ܣܝܘܡܐ ܒܥܒܕܢ ܗܦܟܐ ܕܝܗ ܦܝܫܐ ܒܨܪ. ܐܢ ܗܘ ܓܠܘܙܐ ܒܥܒܕܢ ܣܝܘܡܐ، ܐܢܝ ܝܠܗ ܣܝܘܡܐ ܒܥܒܕܢ ܓܠܘܙܐ. ܩܐ ܕܐܢܝ ܣܚܐ ܒܣ ܣܚܐ ܦܠܓܝܐ. ܚܪܬܐ، ܐܘܐ ܣܚܐ ܒܘܬ ܕܗܘ ܣܚܐ، ܝܥܢܝ ܣܚܐ ܩܕܡܝܐ ܒܘܬ ܣܚܐ ܬܪܝ. ܚܪܬܐ ܟܠܗ ܥܕܢܐ ܣܝܘܡܐ، ܣܚܐ ܬܪܝ مربع. ܣܝܘܡܐ Y، ܒܥܒܕܢ مربع ܦܝܫܐ Y مربع. ܗܫܝܪ ܗܘܝܬܘܢ ܠܐ ܚܠܛܝܬܘܢ ܒܝܢܝ ܒܝܢ ܕܐܝܐ. ܐܝ ܡܐ ܥܒܕ ܠܢ؟ ܣܚܐ ܩܕܡܝܐ مربع، ܬܪܝ ܒܘܬ ܕܗܘ ܣܚܐ، ܒܘܬ ܕܗܘ ܣܚܐ، ܣܚܐ ܐܚܪܝܐ مربع. ܒܣ ܐܟܐ ܠܐ، ܐܝ ܩܫܬܐ ܙܥܘܪܬܐ ܟܡ ܕܝܬ ܐܝܬܠܢ ܡܬܒܢܗ ܚܪܬܐ، ܣܚܐ ܩܕܡܝܐ مربع، ܘܗܦܟܐ ܕܝܕܥܐ، ܐܢܝ ܣܝܘܡܐ ܦܝܫܠܗ ܓܠܘܙܐ. ܐܘܐ ܣܚܐ ܒܘܬ ܕܗܘ ܣܚܐ، ܕܠܐ ܬܪܝ. ܚܪܬܐ ܣܚܐ ܬܪܝ مربع. ܐܢ ܗܘ ܗܘܝܠܢ ܦܘܪܫܢܐ ܒܝܢ ܬܪܝܢ ܡܩܦܣ̈ܐ، ܙܘ، ܟܘܢܫܐ ܘܦܘܪܫܢܐ ܬܪܘܝ ܐܝܬܠܗ ܫܪܝܬܐ، ܐܦ ܐܝ ܕܐܟܝ ܒܫܪܝܐ؟ نفس ܕܐܝܐ، ܬܪܝ ܩܫܝܬ̈ܐ، ܚܕ ܙܥܘܪܬܐ ܘܚܕ ܓܘܪܬܐ. ܩܫܬܐ ܙܥܘܪܬܐ، ܗܪ ܐܘܐ ܡܬܒܢܗ ܦܝܫܐ X ܒܨܪ Y. ܩܫܬܐ ܓܘܪܬܐ، ܐܘܐ ܣܚܐ ܒܥܒܕܢ مربع. ܐܝ مربع. ܚܪܬܐ، ܐܢܝ ܝܠܗ ܒܨܪ ܒܥܒܕܢ ܗܦܟܐ ܕܝܗ ܝܬܝܪ. ܘܐܘܐ ܣܚܐ ܒܘܬ ܕܗܘ ܣܚܐ ܦܝܫܐ XY. ܠܝܬ ܬܪܝ ܡܢܗ. ܚܪܬܐ، ܣܚܐ ܐܚܪܝܐ، ܡܐ ܐܝܬܠܢ؟ ܓܠܘܙܐ Y. مربع ܕܝܗ ܦܝܫܐ ܣܝܘܡܐ Y مربع. ܐܝܐ ܐܝܬܠܢ ܦܘܪܫܢܐ ܒܝܢ ܬܪܝܢ ܡܩܦܣ̈ܐ. ܗܠ ܐܟܐ ܐܢܐ ܣܢܩܝܬܐ ܠܝ ܚܫܒܬ ܠܐ ܝܠܗ ܗܝܠܢ، ܡܐ ܫܡܐ ܕܝܗ. ܚܕܟܡܐ ܐܚܪ̈ܢܐ ܕܝܡܐ ܕܐܟܝ ܕܝܗܒܠܢ مثلا، ܩܫܬܐ X ܝܬܝܪ ܝܢ ܒܨܪ Y ܠܟܠ ܡܩܦܣܐ. ܐܝܐ ܦܣܘܩܐ ܐܢܐ صف ܕ11 ܒܫܩܠܝܬܘܢ ܠܗ. ܐܡܪܚ ܐܘ ܣܚܐ ܡܩܦܣܐ ܘܬܠܬܐ ܒܘܬ ܕܗܘ ܣܚܐ مربع ܘܕܗܘ ܝܬܝܪ ܒܘܬ ܕܗܘ ܣܚܐ ܝܬܝܪ. ܬܠܬܐ ܒܘܬ ܕܗܘ ܣܚܐ ܒܘܬ ܕܗܘ ܣܚܐ مربع ܝܬܝܪ ܐܘ ܣܚܐ ܡܩܦܣܐ. ܫܪܝܬܐ ܕܝܗ. ܒܣ ܡܐ ܠܐ ܝܠܗ تابع صف ܕ10، ܦܠܐ ܫܪܚ ܠܗ. ܐܟܐ ܐܝܬܠܘܟܘܢ ܐܢܐ مطلوب ܝܠܗ ܐܝܡܢ ܚܙܚ ܚܕܟܐ ܓܘ ܛܘܦܣ̈ܐ ܝܗܒܠܢ ܕܐܟܝ ܒܫܪܚ ܠܗ. ܚܕ ܡܢ ܕܐܢܝ ܛܘܦܣ̈ܐ ܗܘܠ ܗܝܒܠܢ X مربع. ܚܕ ܡܢܗ ܐܘܐ ܝܠܗ. ܒܣ ܚܙܐ ܝܬܝܪ ܒܨܪ. X مربع ܒܨܪ 10X ܝܬܝܪ 25. ܕܐܟܝ ܒܫܪܚ ܠܗ ܐܘ ܩܕܡܝܐ. ܘܬܪܝ، ܘܬܪܝ، ܐܪܒܥܐ، 49 Y مربع. 14 Y ܝܬܝܪ ܚܕ. ܕܗ، ܘܕܓܡܠ، ܝܥܢܝ ܬܠܬܐ، ܐܪܒܥܐ Y مربع ܒܨܪ 25، ܘܕܐܪܒܥܐ، X ܡܩܦܣܐ ܝܬܝܪ 27، ܝܢ ܡܫܓܠܚ ܡܢ ܢܣܝ ܐܘܐ، ܗܪ ܐܝܬܠܢ ܓܘ ܢܣܝ. X ܡܩܦܣܐ ܝܬܝܪ 25 ܒܥܒܕܚ ܠܗ X ܡܩܦܣܐ ܝܬܝܪ. ܟܡܐ ܝܠܗ ܠܢ ܐܟܐ؟ 1000. بدل 27، ܘܕ5، ܗܘܠܗ ܠܢ X ܡܩܦܣܐ 1125. زين، ܐܢܐ ܛܘܦܣܐ، ܕܐܬܚ، ܕܐܬܐ ܣܚܐ ܝܠܗ، ܐܝܕܢ ܕܐܟܝ ܫܪܚ ܠܗ، ܬܪܝܢ ܩܫܝܬ̈ܐ. ܐܘܐ ܥܩܪܐ، ܐܘܐ ܥܩܪܐ، ܦܝܫܐ X، ܛܦܚܐ X. ܐܝ 5 ܦܝܫܐ، 25 ܦܝܫܐ 5، 5. ܐܘܐ ܦܐܫ ܣܝܘܡܐ ܝܠܗ ܐܝܕܢ ܕܐܟܝ ܦܝܫܐ ܬܪܘܝ ܕܡܝܐ. ܒܚܙܢ ܝܕܥܐ ܕܗܘ ܟܡܐ ܝܠܗ ܓܠܘܙܐ، ܐܟܐ ܙܐ ܐܝܬܠܝ ܓܠܘܙܐ. ܚܙܘ ܬܪܝ ܩܫܝܬ̈ܐ ܦܝܫܠܗ ܡܚܘ ܚܕܕܐ. ܦܐ ܗܪ ܝܡܨܢ ܐܝ ܟܠܗ ܠܐ ܟܬܒܢ ܗܪ ܓܘ ܒܠ ܦܠܛܢ ܥܩܪܐ ܕܐܘܐ X. ܥܩܪܐ ܕܐܘܐ 5. ܝܕܥܐ ܦܠܓܝܐ ܓܠܘܙܐ ܚܕ ܩܫܬܐ، ܚܕ ܡܪܒܥܐ ܪܫܐ. ܡܐܝܟܐ ܒܝܕܥܚ ܕܐܟܝ ܦܠܛܚ ܠܗ؟ ܥܕܢܐ ܕܥܩܪܐ ܡܦܠܛܢ ܘܥܩܪܐ ܐܡܪܢ ܬܪܝ ܒܕܐ ܘܒܕܐ ܘܦܠܛܝ ܘܦܠܓܝܐ، ܗܕܟ ܒܟܬܒܚ ܠܗ. ܐܟܐ ܕܐܬܚ ܚܙܚ ܫܪܝܐ، ܟܠ ܚܕ ܐܝܬܠܗ ܥܩܪܐ ܘܦܠܛܐ ܬܪܝ ܒܕܐ ܘܦܐܫ ܦܠܓܝܐ. ܙܘ، 49 ܟܡܐ ܝܠܗ ܥܩܪܐ ܕܝܗ؟ 7 Y. ܚܕ، ܥܩܪܐ ܕܝܗ ܚܕ. ܕܐܬܚ ܬܪܝ ܟܠܗ ܥܕܢܐ ܬܪܝ ܒܘܬ ܚܕ، ܬܪܝ ܒܘܬ 7 Y، 14 Y. 14 Y. ܦܝܫܠܗ ܘܦܠܓܝܐ 14 Y. ܗܘܠܗ ܦܝܫܠܗ 14 Y. ܐܝܕܢ ܐܝ ܟܠܗ ܒܫܪܝܐ ܚܕ ܩܫܬܐ. ܡܐ ܒܟܬܒܢ ܓܘܗ؟ 7 Y ܘܐܟܐ ܚܕ. ܝܕܥܐ ܦܠܓܝܐ ܣܝܘܡܐ، ܐܝ ܩܫܬܐ ܡܬܒܚ ܡܪܒܥܐ ܪܫܐ. ܡܐܝܟܐ ܥܒܕ ܠܢ؟ ܦܠܛܠܝ ܐܘ ܥܩܪܐ، ܐܘ ܥܩܪܐ، ܬܪܝ ܒܘܬ ܕܐܘܐ، ܒܘܬ ܕܐܘܐ، ܦܐܫ ܐܘ رقم ܠܐ ܐܘ ܡܢܝܢܐ. ܚܙܐ ܦܐܫ نفس ܕܗܘ ܦܠܓܝܐ ܐܢ ܦܠܛܠܗ، ܒܣ ܥܩܪܐ ܡܦܠܛܢ، ܝܕܥܐ ܦܠܓܝܐ ܘܩܫܬܐ ܪܫܐ. ܐܟܐ ܐܘܐ ܐܝܬܠܝ ܡܪܒܥܐ، ܐܘܐ ܐܝܬܠܝ ܡܪܒܥܐ، ܒܨܪ ܡܐ ܒܝܢܗ، ܐܝܕܢ ܦܝܫܐ ܬܪܝ ܩܫܝܬ̈ܐ، ܚܕ ܣܝܘܡܐ ܘܚܕ ܓܠܘܙܐ. ܕܐܟܝ ܝܠܗ ܩܫܬܐ؟ ܥܩܪܐ ܒܥܩܪܐ ܒܟܬܒܢ. ܦܝܫܐ 2 Y ܒ5، 2 Y ܒ5، ܚܕ ܓܠܘܙܐ، ܚܕ ܣܝܘܡܐ. ܐܟܐ ܐܘܐ ܝܠܗ ܡܩܦܣܐ، 1000 ܙܐ ܝܠܗ ܟܡܐ؟ 10 ܡܩܦܣܐ، ܦܝܫܐ X ܡܩܦܣܐ ܒܨܪ ܝܬܝܪ 10 ܡܩܦܣܐ. 1000 ܦܝܫܐ ܟܡܐ؟ 10 ܒܘܬ 10 ܒܘܬ 10. ܐܝܕܢ ܐܘ ܣܚܐ ܡܩܦܣܐ ܘܐܘ ܣܚܐ ܡܩܦܣܐ ܘܝܬܝܪ ܡܐ ܒܝܢܗ ܦܝܫܐ ܟܘܢܫܐ ܒܝܢ ܬܪܝܢ ܡܩܦܣ̈ܐ. ܕܐܟܝ ܒܫܪܝܐ ܒܫܪܚ ܠܗ ܟܘܢܫܐ ܒܝܢ ܬܪܝܢ ܡܩܦܣ̈ܐ، ܬܪܝ ܩܫܝܬ̈ܐ، ܚܕ ܙܥܘܪܬܐ، ܚܕ ܓܘܪܬܐ. ܐܝܕܢ ܦܝܫܐ ܐܝ ܩܫܬܐ ܙܥܘܪܬܐ، ܐܝ ܓܘܪܬܐ. ܐܝܡܐ ܡܬܒܢ ܩܫܬܐ ܙܥܘܪܬܐ؟ X ܝܬܝܪ 10. ܩܫܬܐ ܓܘܪܬܐ، ܕܐܡܪܢ ܐܘ ܣܚܐ ܡܪܒܥܐ. ܐܦ ܐܘ ܣܚܐ ܐܚܪܝܐ ܡܪܒܥܐ. ܓܘ ܦܠܓܐ ܒܚܙܚ ܐܢ ܝܠܗ ܣܝܘܡܐ، ܐܝܐ ܐܘܢܐ ܗܦܟܐ. ܡܠܐ؟ ܟܠܗ ܥܕܢܐ ܒܣ ܐܝ ܡܫܚܠܦ. ܐܢ ܝܠܗ ܣܝܘܡܐ ܦܝܫܐ ܗܦܟܐ ܕܝܗ. ܐܘ ܣܚܐ ܒܘܬ ܕܐܘ ܣܚܐ. ܦܝܫܠܗ ܗܕܟܐ. نفس ܕܐܝܐ، ܐܝܬܠܢ ܐܘܐ ܡܩܦܣܐ 125 ܓܪܓ ܝܕܥܚ ܠܗ ܡܢܝܢܐ ܕܝܢܐ ܡܩܦܣܐ. ܚܕ ܡܩܦܣܐ ܦܝܫܐ ܚܕ، ܬܪܝ ܡܩܦܣܐ ܦܝܫܐ ܬܡܢܝܐ، ܬܠܬܐ ܡܩܦܣܐ ܦܝܫܐ 27 ܘܗܪ ܗܕܟܐ. ܐܪܒܥܐ ܡܩܦܣܐ 64، ܚܡܫܐ ܡܩܦܣܐ، ܚܡܫܐ ܡܩܦܣܐ ܦܝܫܐ ܟܡܐ؟ 125. 125. ܐܝܕܢ بدل 125 ܡܐ ܒܟܬܒܢ؟ ܚܡܫܐ ܡܩܦܣܐ. ܐܝܕܢ ܦܝܫܐ X ܡܩܦܣܐ ܒܨܪ ܚܡܫܐ ܡܩܦܣܐ. ܐܦ ܐܝܐ ܝܠܗ ܡܐ؟ ܦܘܪܫܢܐ ܒܝܢ ܬܪܝܢ ܡܩܦܣ̈ܐ، ܚܕ ܩܫܬܐ ܙܥܘܪܬܐ ܘܚܕ ܓܘܪܬܐ. ܐܝ ܩܫܬܐ ܙܥܘܪܬܐ، X ܒܨܪ ܚܡܫܐ. ܐܘܐ ܦܝܫܐ ܡܪܒܥܐ ܕܝܗ، ܗܦܟܐ ܕܝܕܥܐ، ܦܝܫܐ ܟܡܐ؟ ܣܝܘܡܐ، 5 X. ܙܘ، ܐܘܐ ܒܘܬ ܕܐܘܐ، ܠܐ ܥܒܕܚ ܠܗ ܬܪܝ، ܬܪܝ ܒܘܬ ܕܐܘܐ، ܒܘܬ ܕܐܘܐ، ܬܪܝ ܠܝܬ ܓܕܝܐ. ܝܬܝܪ، ܓܠܘܙܐ ܚܡܫܐ ܡܪܒܥܐ ܦܝܫܐ 25. طبعا ܐܝܐ 10 ܡܪܒܥܐ ܫܒܩܚ ܠܗ ܗܕܟܐ ܝܢ ܥܒܕܚ ܠܗ 100، ܗܪ ܒܫܠܚܡܬܐ ܥܒܕܚ ܠܗ 100. ܐܢܐ ܐܝܬܠܢ ܫܪܝܬܐ ܕܐܢܐ ܣܚܝܬ̈ܐ ܕܝܠܗ. ܕܝܐ ܐܝܬܠܢ ܡܚܘܝܢܝܬܐ ܕܥܘܕܐ، ܡܚܘܝܢܝܬܐ ܕܥܘܕܐ ܘܠܡܪܐ ܐܢ ܗܘܐ ܐܝ ܣܝܦܪ ܡܢ ܣܝܦܪ̈ܐ ܕܣܚܝܬܐ ܕܝܗܒܠܢ ܐܘ ܒܝܗܒܠܢ ܚܕ ܣܚܝܬܐ، F of X ܫܘܝ ܚܙܚ ܡܐ. ܗܘܠ ܡܪܐ ܐܢ A ܗܘܐ ܣܝܦܪ ܡܢ ܣܝܦܪ̈ܐ ܕܐܝ ܣܚܝܬܐ. ܝܥܢܝ ܡܐ ܡܥܢܐ ܣܝܦܪ ܡܢ ܣܝܦܪ̈ܐ ܕܣܚܝܬܐ؟ ܝܥܢܝ ܐܝܡܢ ܕܝܗܒܠܢ ܚܕ ܬܘܩܠܬܐ، 10 X ܝܬܝܪ 10 كمثال، ܝܗܒܠܢ ܚܕ ܬܘܩܠܬܐ، ܘܐܢ ܫܘܦܐ ܕܗܘ ܡܢܝܢܐ ܕA ܕܝܠܗ ܝܗܒܠܢ، ܒܝܗܒܠܢ ܬܘܩܠܬܐ، ܘܒܝܗܒܠܢ A ܝܠܗ ܚܕ ܡܢܝܢܐ. ܐܢ A ܡܬܒܢ ܫܘܦܐ ܕܟܠ X ܐܟܐ، ܚܪܬܐ جواب ܕܐܝܐ ܐܬܐ ܦܠܛ ܠܗ ܣܝܦܪ، إذن ܬܢܚ ܐܘܐ A ܝܠܗ ܣܝܦܪ ܡܢ ܣܝܦܪ̈ܐ ܕܐܬܐ. ܗܘܠ ܡܪܐ ܐܢ A ܗܘܐ ܣܝܦܪ ܡܢ ܣܝܦܪ̈ܐ ܕܐܬܐ، ܗܢܐ ܘܕܝܢ X ܒܨܪ A ܦܐܫ ܡܐ؟ ܥܘܕܐ ܡܢ ܥܘܕ̈ܐ ܕܐܬܐ. ܕܐܟܝ ܝܠܗ ܥܘܕܐ؟ ܕܫܪܚ ܗܘܐ ܠܗ ܐܘܐ، ܐܢܐ ܩܫܝܬ̈ܐ ܗܕܟܐ ܕܦܠܛܝ ܗܘܐ ܠܢ. ܐܘܐ ܝܠܗ ܥܘܕܐ، ܐܘܐ ܝܠܗ ܥܘܕܐ، ܐܘܐ ܝܠܗ ܥܘܕܐ ܕܐܝܐ ܐܬܐ. ܐܝܓܗ ܡܐܝܟܐ ܒܝܕܥܢ ܕܐܟܝ ܝܠܗ؟ ܐܘ ܒܐܡܪܢ R، ܐܢ A ܗܘܝܐ ܬܪܝ، ܐܘܐ ܣܝܦܪ ܡܢ ܣܝܦܪ̈ܐ ܕܐܬܐ ܝܠܗ. ܕܐܬܢ ܡܬܒܢ ܐܟܐ، ܡܬܒܢ ܫܘܦܐ ܕX، ܡܬܒܢ ܫܘܦܐ ܕX، ܘܟܠ ܡܦܠܛܢ ܚܙܐ جواب ܐܚܪܝܐ ܦܠܛܐ ܣܝܦܪ. ܐܢ ܦܠܛ ܠܗ ܣܝܦܪ ܒܐܡܪܚ X، ܝܥܢܝ A ܫܘܝ ܬܪܝ ܝܠܗ ܣܝܦܪ ܡܢ ܣܝܦܪ̈ܐ ܕܐܝܐ ܐܬܐ، ܘX ܒܨܪ ܬܪܝ ܦܐܫ ܥܘܕܐ ܡܢ ܥܘܕ̈ܐ ܕܐܬܐ ܕܝܠܗ ܝܗܒܠܢ. ܐܝܐ ܝܠܗ ܡܚܘܝܢܝܬܐ ܕܥܘܕܐ. ܕܝܐ ܡܠܛܠܒܐ ܗܘܠ ܡܪܐ R، X ܝܬܝܪ A ܝܠܗ ܥܘܕܐ ܡܢ ܥܘܕ̈ܐ ܕܣܚܝܬܐ. X ܝܬܝܪ A، ܐܚܢܝ قانون ܡܠܝ X ܝܬܝܪ ܬܪܝ. قانون ܟܠܗ ܕܐܢܝ X ܒܨܪ A. ܝܥܢܝ A ܟܡܐ ܦܠܛܐ ܠܢ، ܐܢ ܗܝ ܝܗܒܠܢ ܝܬܝܪ، ܦܝܫܐ ܗܦܟܐ ܕܝܗ، ܝܥܢܝ ܦܝܫܐ ܓܠܘܙܐ. ܙܘ ܡܘܕܚ. ܣܚܝܬܐ، ܣܚܝܬܐ. ܡܚܘܝܢܝܬܐ ܕܥܘܕܐ. ܡܠܗܝ ܠܢ ܣܚܝܬܐ، F of X، ܡܠܗܝ ܠܢ X ܡܩܦܣܐ، ܢܣ ܣܝܦܬ 161، ܒܨܪ 2 X ܡܪܒܥܐ، ܠܐ، 3 X ܡܪܒܥܐ، 3 X ܡܪܒܥܐ، ܒܨܪ 6 X ܝܬܝܪ 8. ܘܗܘ ܡܠܛܠܒܐ ܡܢܢ ܗܘܠ ܡܪܐ X ܝܬܝܪ 3، ܐܘܐ ܝܠܗ ܥܘܕܐ ܕܐܝܐ ܣܚܝܬܐ. ܝܥܢܝ ܥܕܢܐ ܕܫܪܚ ܠܗ ܫܪܝܬܐ ܕܝܗ، ܦܠܛܐ ܠܢ ܚܕ ܩܫܬܐ ܡܢ ܕܝܗ X ܝܬܝܪ 3. ܩܕܡ ܕܐܢ ܫܪܚ ܠܗ ܕܐܟܝ ܕܝܘܚ ܫܪܝܐ ܠܗ، مثلا ܐܘܐ ܣܚܐ ܫܩܠܐ ܡܘܚܠܛܐ ܘܐܢ ܫܪܝܐ ܝܢ ܥܘܕܐ ܡܫܘܬܦܐ ܘܗܕܟܐ، ܝܢ ܡܫܩܠܐ ܚܕ ܐܘܪܚܐ ܐܚܪܬܐ ܕܐܟܝ ܦܠܛܚ ܠܗ ܥܘܕܐ ܕܝܗ. ܡܐ ܒܕ ܥܒܕܢ؟ ܒܚܙܢ ܦܠܛܢ ܡܢܝܢܐ، ܐܝ ܚܙܚ ܡܐ ܡܢܝܢܐ ܦܠܛ. ܐܚܢܝ ܟܠܝܗܝ ܥܕܢܐ ܥܒܕܚ ܠܗ قانون X ܒܨܪ A. إذن ܐܝܐ X ܝܬܝܪ 3 ܐܦ ܐܢܐ ܒܥܒܕܢ X ܒܨܪ ܓܠܘܙܐ 3. ܙܘ ܩܕ ܥܒܕܢ ܒܐܘܐ ܐܣܟܝܡܐ. X، ܗܘܠܐ X ܒܨܪ، ܐܢܐ ܡܫܚܠܦܢ ܒܕ ܥܒܕܢ ܒܨܪ. ܐܝܐ ܣܝܡܐ 3 ܦܝܫܠܗ ܓܠܘܙܐ 3. ܙܘ ܒܨܪ ܒܘܬ ܒܨܪ ܦܝܫܠܗ ܝܬܝܪ 3. إذن ܐܝܐ ܝܬܝܪ 3 ܦܝܫܐ ܒܨܪ ܒܨܪ. إذن ܐܝ ܡܐ ܦܠܛ ܠܗ ܡܢܝܢܐ ܕܝܢ؟ ܓܠܘܙܐ 3. ܕܝܗ ܠܡܪܐ R ܐܝܐ ܝܠܗ ܥܘܕܐ ܕܐܝܐ ܐܬܐ. ܝܠܗ ܚܕ ܡܢ ܥܘܕ̈ܐ ܕܐܝܐ ܐܬܐ. ܡܐܝܟܐ ܒܝܕܥܢ؟ ܐܘܐ ܡܢܝܢܐ ܕܝܠܗ ܦܠܛ، ܐܢ ܦܠܛܢ ܐܝ، ܡܬܒܢ ܓܘ ܟܠ X ܡܢ ܕܐܢܐ ܘܡܓܡܥܚ ܠܗ ܚܙܚ ܦܠܛܐ ܫܘܝܘܬܐ ܕܝܗ ܕܐܝܐ ܐܬܐ ܫܘܝ ܣܝܦܪ. ܐܢ ܦܠܛ ܠܗ ܣܝܦܪ ܒܐܡܪܢ إذن ܐܘܐ ܝܠܗ ܥܘܕܐ ܡܢ ܥܘܕ̈ܐ ܕܐܝܐ ܐܬܐ. ܦܝܫܐ ܫܪܝܐ، ܦܝܫܐ F of A ܟܡܐ ܦܠܛ ܠܗ؟ ܓܠܘܙܐ 3. ܐܝܕܢ ܦܝܫܐ ܓܠܘܙܐ 3 ܠܟܠ ܡܩܦܣܐ. ܐܟܐ ܓܠܘܙܐ 3 ܠܟܠ ܡܪܒܥܐ. ܐܟܐ ܓܠܘܙܐ 3. ܐܝܬ ܫܘܦܐ ܕܟܠ x ܡܬܒ ܠܝ ܓܠܘܙܐ 3. ܐܝܕܢ y ܟܡܐ ܦܠܛܐ ܠܢ ܐܢ x ܡܬܒ ܠܢ ܓܠܘܙܐ 3؟ ܓܠܘܙܐ 3 ܡܩܦܣܐ، ܝܥܢܝ ܓܠܘܙܐ 3 ܒܘܬ ܓܠܘܙܐ 3، ܣܝܘܡܐ 9. ܒܘܬ ܓܠܘܙܐ 3، ܓܠܘܙܐ 27. ܐܘܐ ܓܠܘܙܐ 3 ܡܪܒܥܐ 9. ܒܘܬ ܓܠܘܙܐ 3، ܓܠܘܙܐ 27. ܓܠܘܙܐ 3 ܒܘܬ ܣܝܘܡܐ 6، ܓܠܘܙܐ 3 ܒܘܬ ܓܠܘܙܐ 6، ܣܝܘܡܐ 18، ܝܬܝܪ 8. ܐܘܐ 27، ܘܐܘܐ 27 ܓܠܘܙܐ 54. ܐܙܠܝ ܡܢ ܕܝ 18، ܦܝܫܐ ܓܠܘܙܐ 36. ܓܠܘܙܐ 36، ܘܐܙܠܝ ܡܢ ܕܝ 8، ܦܝܫܐ ܟܡܐ؟ ܓܠܘܙܐ 28. ܐܝܕܢ ܐܢ ܠܐ ܦܠܛ ܠܗ ܣܝܦܪ، ܐܝܕܢ ܐܘܐ ܐܡܪܚ ܠܐ ܝܠܗ ܥܘܕܐ ܡܢ ܥܘܕ̈ܐ ܕܐܬܐ. ܠܐ ܝܠܗ ܥܘܕܐ ܡܢ ܥܘܕ̈ܐ ܕܐܬܐ. ܟܡܐ ܦܠܛ ܠܗ جواب ܕܝܗ؟ ܦܝܫܠܗ ܓܠܘܙܐ 28. f of ܓܠܘܙܐ 3. ܐܝܕܢ ܕܐܡܪܚ x ܝܬܝܪ 3 ܠܐ ܝܠܗ ܥܘܕܐ ܡܢ ܥܘܕ̈ܐ ܕܐܬܐ ܣܚܝܬܐ. ܕܝܠܗ ܗܘܝܠܢ ܐܝܐ. ܡܐ ܠܣܒܒ؟ ܣܒܒ ܠܐ ܦܠܛ ܠܗ ܫܪܝܐ ܕܝܗ ܡܟ ܚܕܕܐ. ܐܝܕܢ ܡܕܡ ܕܠܐ ܦܠܛ ܠܗ، ܠܐ ܦܠܛ ܠܗ ܫܪܝܐ ܕܝܗ، ܠܐ ܦܠܛ ܠܗ ܣܝܦܪ. ܟܠ ܡܢܝܢܐ ܕܦܠܛ ܠܝܬ ܠܢ ܫܘܠܐ، ܓܪܓ ܦܠܛ ܣܝܦܪ. ܡܕܡ ܠܐ ܦܠܛ ܠܗ، ܕܐܡܪܚ ܠܐ ܝܠܗ ܥܘܕܐ ܕܐܝܐ ܣܚܝܬܐ. ܐܢ ܝܗܒܠ ܠܢ ܚܕ ܛܘܦܣܐ ܐܚܪܢܐ، ܫܪܚ ܠܗ ܩܕ ܦܠܛ ܥܘܕܐ. ܝܥܢܝ ܫܪܚ ܠܗ ܩܕ ܦܠܛ ܣܝܦܪ، ܩܕ ܐܡܪܚ ܝܠܗ ܥܘܕܐ. ܡܟ ܕܐܝܡܐ ܛܘܦܣܐ، ܗܘܠ ܗܝܒܠܢ، ܗܘܠ ܗܝܒܠܢ، ܗܪ ܫܩܠܢ ܡܢ ܕܐܘܐ، ܗܘܠ ܗܝܒܠܢ f of x، x ܡܩܦܣܐ، ܒܨܪ 2x ܡܪܒܥܐ، ܒܨܪ 5x ܝܬܝܪ 6. ܘܗܘ ܡܐ ܛܠܒܐ ܡܢܢ ܗܘܠ ܡܪܐ x ܝܬܝܪ 2، ܐܘܐ ܝܠܗ ܥܘܕܐ ܕܐܝ ܣܚܝܬܐ. x ܝܬܝܪ 2 ܝܠܗ ܥܘܕܐ ܕܣܚܝܬܐ. ܐܢܐ ܕܐܟܝ ܥܒܕܢ ܠܗ؟ ܐܡܪܚ x بدل ܕܝܬܝܪ ܦܝܫܐ ܒܨܪ، ܒܨܪ 2. ܐܝܕܢ ܩܕ ܦܝܫܐ x ܒܨܪ ܐܝ، ܝܥܢܝ ܐܝܡܐ ܝܠܗ ܐܝ؟ ܟܠܗ ܥܕܢܐ ܐܝ ܦܝܫܐ ܓܠܘܙܐ 2. ܥܕܢܐ ܕܝܠܢ x ܝܬܝܪ 2، ܐܝܕܢ ܐܝ ܦܝܫܐ ܓܠܘܙܐ. ܐܢ ܐܡܪ x ܒܨܪ 2، ܐܝ ܗܪ ܦܝܫܐ 2. ܕܐܝܡܐ ܡܬܒܚ ܠܗ ܓܘ ܐܬܐ؟ ܓܠܘܙܐ 2. ܓܪܒܚ ܡܬܒܚ ܓܘ ܐܬܐ. ܐܢ ܦܠܛ ܠܗ جواب ܕܝܢ ܣܝܦܪ، ܐܝܕܢ ܐܘܐ ܐܟܐ ܝܠܗ ܥܘܕܐ ܕܝܗ. ܦܝܫܐ f of ܓܠܘܙܐ 2، ܓܠܘܙܐ 2 ܡܩܦܣܐ، ܒܨܪ ܓܠܘܙܐ 2 ܡܪܒܥܐ، ܒܨܪ 5 ܒܘܬ ܓܠܘܙܐ 2 ܝܬܝܪ 6. ܓܠܘܙܐ 2 ܡܩܦܣܐ 8. ܓܠܘܙܐ 2 ܡܪܒܥܐ 4. ܒܘܬ ܕܐܝܐ ܦܝܫܐ ܓܠܘܙܐ 8. ܐܘܐ ܓܠܘܙܐ 2 ܡܩܦܣܐ ܓܠܘܙܐ 8. ܠܐ 8. ܣܒܒ ܬܠܬܐ ܓܗ̈ܐ ܓܠܘܙܐ ܦܪܕܢܝܐ ܝܠܗ. ܓܠܘܙܐ 5 ܒܘܬ ܓܠܘܙܐ 2 ܣܝܘܡܐ 10 ܝܬܝܪ 6. ܓܠܘܙܐ 8 ܘܓܠܘܙܐ 8 ܦܝܫܐ ܓܠܘܙܐ 16. ܝܬܝܪ 16 ܦܝܫܐ ܣܝܦܪ. ܐܝܕܢ f of ܓܠܘܙܐ 2 ܟܐ ܦܠܛ ܠܗ جواب ܕܝܗ ܐܚܪܝܐ ܣܝܦܪ. ܡܕܡ ܕܗܘܝܐ ܫܘܝ ܣܝܦܪ، ܐܝܕܢ ܕܐܡܪܚ x ܥܠ ܝܬܝܪ 2 ܝܠܗ ܥܘܕܐ ܡܢ ܥܘܕ̈ܐ ܣܚܝܬܐ. ܐܝܡܐ ܝܠܗ ܣܚܝܬܐ ܕܝܢ؟ ܐܝܐ ܐܬܐ f of x ܫܘܝ، ܐܙܐ ܐܝ ܕܝܠܗ ܗܝܒܠܢ ܟܠܗ. ܐܝܐ. f of x ܫܘܝ ܐܝܟ. ܐܝܕܢ ܝܠܗ ܥܘܕܐ. ܣܒܒ ܡܐ؟ ܗܘ ܡܢܝܢܐ ܕܐܡܝ ܡܬܒܚ ܠܗ ܓܠܘܙܐ 2 ܡܬܒܚ ܠܗ ܓܘ ܐܬܐ ܦܝܫ ܠܗ ܣܝܦܪ. ܐܝܕܢ ܐܘܐ ܦܝܫ ܥܘܕܐ. ܘܐܘܐ ܡܢܝܢܐ ܓܠܘܙܐ ܬܪܝ ܝܠܗ ܣܝܦܪ ܡܢ ܣܝܦܪ̈ܐ ܕܐܦܐ. ܐܝ ܝܠܗ ܡܚܘܝܢܝܬܐ ܕܥܘܕܐ. ܕܝܗ ܫܩܠܚ ܡܐ؟ ܦܠܝܓܘܬܐ ܕܣܚܝܬܐ. ܦܠܝܓܘܬܐ ܕܣܚܝܬܐ. ܦܠܝܓܘܬܐ ܕܐܟܝ ܝܠܗ ܗܘܝܐ ܠܢ ܦܠܝܓܘܬܐ ܕܣܚܝܬܐ؟ ܗܘܠ ܡܪܐ، X ܡܩܦܣܐ ܝܬܝܪ 3 X ܡܪܒܥܐ ܒܨܪ 4 X ܒܨܪ 12. ܗܘܠ ܗܘܠܢ ܦܝܫܐ، ܐܝ ܗܝܟ ܕܐܟܝ ܒܬ ܥܒܕܚ ܠܗ ܫܪܝܬܐ، ܝܬܝܪ 5 X ܝܬܝܪ 6 ܘ X ܒܨܪ 2. زين. ܦܠܝܓܘܬܐ ܕܣܚܝܬܐ ܕܐܟܝ ܝܠܗ؟ ܗܘܠ ܡܪܐ ܐܝ ܣܚܝܬܐ ܥܘܕܐ ܕܝܗ ܝܠܗ ܐܢܐ ܬܪܝ. ܥܘܕܐ ܕܝܗ ܝܠܗ ܐܢܐ ܬܪܝ ܩܫܝܬ̈ܐ. ܝܥܢܝ ܕܝܗ ܕܐܟܝ ܝܠܗ ܦܠܝܓܘܬܐ؟ ܐܢ ܐܝܐ ܣܚܝܬܐ ܥܒܕܢܗ ܦܠܝܓܘܬܐ ܠܕܗܝ ܣܚܝܬܐ، ܕܗܝ ܩܫܬܐ، جواب ܕܝܗ ܦܠܛ ܐܝܐ ܣܚܝܬܐ. ܐܢ ܐܝܐ ܣܚܝܬܐ ܥܒܕܢܗ ܦܠܝܓܘܬܐ ܠܕܐܝܐ ܣܚܝܬܐ، جواب ܕܝܗ ܦܠܛ ܐܝ ܣܚܝܬܐ ܒܓܢܗ. ܝܥܢܝ ܕܐܟܝ؟ ܐܢ ܐܝ ܟܠܗ ܐܡܪܢ ܦܠܝܓ ܕܐܝ ܣܚܝܬܐ، ܐܝ ܒܬ ܐܙܠ ܡܢ ܕܐܝܐ، ܐܟܐ ܙܐ ܥܒܕܢ ܦܠܝܓ ܕܐܝ ܣܚܝܬܐ، X ܡܪܒܥܐ، 5 X ܝܬܝܪ 6. ܙܐ جواب ܐܝܡܐ ܦܠܛ؟ ܦܠܛ ܠܢ ܐܟܐ، ܐܝܐ ܣܚܝܬܐ ܒܣ. ܡܐܝܟܐ ܒܝܕܥܢ ܗܕܟ، ܡܐܝܟܐ ܒܝܕܥܢ ܕܝܢ ܐܢ ܐܡܪܢ ܥܒܕ ܠܗ ܦܠܝܓ ܚܙܚ ܟܡܐ ܒܗܘܐ جواب؟ ܕܝ ܐܝܐ ܗܘܠܗ ܫܪܝܬܐ ܠܥܘܕܐ ܕܝܗ، ܐܢ ܐܝܐ ܥܒܕܢܗ ܦܠܝܓ ܕܐܝ ܣܚܝܬܐ، ܦܠܛ ܠܝ ܐܝܐ. ܐܢ ܐܝ ܣܚܝܬܐ ܥܒܕܢܗ ܦܠܝܓ ܕܐܝ ܣܚܝܬܐ، ܦܠܛܐ ܠܝ ܐܝ ܣܚܝܬܐ. ܐܘܟܝ، ܣܒܒ ܝܕܥܢ ܥܘܕܐ ܕܝܗ. ܕܝ ܗܘ ܡܠ ܛܠܒܐ ܡܢܢ ܝܗܒܠ ܠܢ ܛܘܦܣܐ، ܝܗܒܠ ܠܢ ܐܡܪ، ܗܪ ܫܪܢ ܗܘ ܛܘܦܣܐ، ܐܢ ܫܩܠܚ ܚܕ ܛܘܦܣܐ ܐܚܪܢܐ ܐܢ ܗܘܐ ܠܢ ܐܟܐ. ܝܠܐ ܫܩܠܚ ܚܕ ܛܘܦܣܐ ܐܚܪܢܐ، ܡܐ ܗܘܐ ܠܢ؟ ܙܐ. ܗܘܠ ܛܠܒܐ ܡܢܢ ܦܠܝܓ ܐܝܡܐ ܣܚܝܬܐ ܠܕܐܝܡܐ ܣܚܝܬܐ، ܚܕ ܫܩܠܚ ܩܕܡܝܐ ܒܘܫ ܦܫܝܛܬܐ. ܝܠܐ، ܥܒܕܢܗ ܐܝܐ ܚܕ ܒܘܫ ܦܫܝܛܬܐ ܘܚܪܬܐ ܒܘܫ ܙܚܡܬ. ܬܪܘܝ تقريبا ܠܐ ܝܠܗ ܙܚܡܬ، ܩܘܪܒܐ ܕܐܘܚܕܕܐ. ܗܕܟ ܗܘܠ ܛܠܒܐ ܡܢܢ X ܡܩܦܣܐ ܝܬܝܪ 3 X ܡܪܒܥܐ ܒܨܪ 4 X ܒܨܪ 12. ܗܘܠ ܛܠܒܐ ܥܒܕ ܠܗ ܦܠܝܓܘܬܐ ܠܕܐܝܡܐ؟ X ܒܨܪ 2. ܐܚܢܝ ܟܡܐ ܐܘܪ̈ܚܬܐ ܐܝܬܠܢ ܕܦܠܝܓܘܬܐ؟ ܐܝܬܠܢ ܬܪܝ ܐܘܪ̈ܚܬܐ. ܦܠܝܓܘܬܐ ܩܠܝܕܝܬܐ، ܐܝ ܕܐܟܝ ܕܝܘܚ ܥܒܕܚ ܡܢܝܢܐ، مثلا 20 ܒܪܫ 4، 20 ܒܪܫ 6. ܕܐܟܝ ܥܒܕܚ ܠܗ؟ 20 ܒܪܫ 7. ܕܐܟܝ ܥܒܕܚ ܠܗ؟ ܥܒܕܚ ܠܗ ܗܕܟܐ، 20 ܘܐܟܐ 7. ܐܝ ܦܠܝܓܘܬܐ ܝܐܡܪܚ ܠܗ ܦܠܝܓܘܬܐ ܩܠܝܕܝܬܐ، ܐܝܕܢ ܒܫܪܚ ܠܗ ܒܐܝ ܐܘܪܚܐ. ܘܒܫܪܚ ܠܗ ܦܠܝܓܘܬܐ ܡܢܝܬܐ، ܦܠܝܓܘܬܐ ܡܢܝܬܐ ܙܐ، ܒܣ ܡܐ؟ ܥܘܕ ܡܦܠܚܚ، ܠܐ ܡܦܠܚܚ ܡܫܚܠܦܐ. ܐܝܕܢ ܕܪܫܐ، ܗܘ ܕܪܫܐ ܦܪܩܐ ܝܠܗ ܥܕܢܐ، ܕܪܫܐ ܕܐܬܐ ܡܬܡܡܚ ܠܗ، ܬܪܘܝ ܐܘܪ̈ܚܬܐ ܒܫܩܠܚ ܠܗ. ܦܠܝܓܘܬܐ ܩܠܝܕܝܬܐ ܕܐܝܬܠܗ ܡܫܚܠܦܐ، ܘܦܠܝܓܘܬܐ ܡܢܝܬܐ ܕܠܝܬ ܠܗ ܡܫܚܠܦܐ، ܒܣ ܥܘܕܐ. ܗܠ ܡܫܪܚ ܒܕܪܫܐ ܕܐܬܐ.